ନମସ୍କାର, ଜୟ ଜଗନ୍ନାଥ, ଜୟ ପ୍ରଭୁ ଲକ୍ଷ୍ମୀ ଜନାର୍ଦ୍ଦନ। ଆଜି ମୋ ମାଆଙ୍କର ଶ୍ରାଦ୍ଧ ଥିଲା, ସେଥିପାଇଁ ସବୁ ପ୍ରସ୍ତୁତି ଚାଲିଛି। ମୋ ମାମୁଁ ଆସିଛନ୍ତି ଆମ ଘରକୁ, ଦେଖୁଥିବେ। ମାମୁଁ, କୁଆଡ଼େ ଆସିଥିଲ? ନାନୀଙ୍କର ଶ୍ରାଦ୍ଧ, ଆଉ ସେଇଥିପାଇଁ ଆସିଥିଲି ଆଉ। ହଉ, ଆମମାନଙ୍କୁ ଟିକେ ଆଶୀର୍ବାଦ କରିଦେଇକି ଯିବ। ହଁ, ଆଶୀର୍ବାଦ ଦେଉଛି, ତମମାନେ ଭଲ ରୁହ ଆଉ। ଆଉ ମୋ ମାମୁଁ ଆସିଥିଲେ, ମାଇଁ ସବୁ ଆସିଥିଲେ, ଆମେ ସବୁ ବହୁତ ଖୁସି ସେଥିପାଇଁ। ଯାହା ହଉ, ମୋ ମାମୁଁ ଆସିକି ମୋ ମାଆଙ୍କ ଶ୍ରାଦ୍ଧରେ ଯୋଗ ଦେଲେ, ସେଥିପାଇଁ ଆମେ ସମସ୍ତେ ଖୁସି। ତେବେ ଆସନ୍ତୁ ଦେଖିବା, ଭିତରେ ଶ୍ରାଦ୍ଧ ପଡ଼ୁଛି, ନନା ହେରିକା ଶ୍ରାଦ୍ଧ ଦେଉଛନ୍ତି ଆଉ ସମସ୍ତେ ଅଛନ୍ତି। ଆଉ ଯାହା ବି ହଉ, ମୋ ମାଆଙ୍କର ଆଜି ଶ୍ରାଦ୍ଧ। 2016ରେ ମୋ ମାଆଙ୍କର ଦେହାନ୍ତ ହେଇଥିଲା, ଆଜି ତାଙ୍କ ଶ୍ରାଦ୍ଧ ଚାଲିଛି। ତେବେ ଆସନ୍ତୁ ଦେଖିବା, ଆମ ଚିତ୍ତରନା ନନା ମିଶି ଶ୍ରାଦ୍ଧ ପକାଉଛନ୍ତି, ଆସନ୍ତୁ ଦେଖିବା। ମାତୃମାତା ମହିମାତା ମହିନାଂ ଅଦହ ଦୁର୍ଗା ଦେବୀ ଗେଲେଇ ଦେବୀ ନାଗରୀ ଦେବୀ ଶ୍ରୋତାନ ପରିଦେଜଂ ୟତାନ ୟାଗଚ୍ଛଦ ୟାଗଚ୍ଛଦ ଯହ ତିଷ୍ଠତ ଯହ ତିଷ୍ଠକ୍ରାଧିଷ୍ଠାଂ କୁରୁତଃ ଯାବତः ପିଣ୍ଡକର୍ମ କରୋମ୍ୟଂ ତାବତମ ଅର୍ଘ୍ୟପାତ୍ରେ ଆବାହ୍ୟାମତ୍ରାଗଚ୍ଛ ଧ୍ୟେୟାମି ନମସ୍କାରଂ କରୋମ୍ୟହଂ ନମଃ। ଓಂ ଭୂର୍ଭୁବସ୍ୱଃ ଜଗତଃ ମାକୁ ଚିନ୍ତା କରିକି ଓଂ ବିଷ୍ଣୁ ଆଦି ପୁରଗତ ବିଧି ବିଶେଷଣ ବିଶିଷ୍ଟାୟଂ ପୁଣ୍ୟ ପୁତ୍ରାः ଭରଦ୍ୱାଜ କୁଳମଣି ଦେବ ସମାହଂ ମାତୃଣାଂ ଭରଦ୍ୱାଜ ପୁତ୍ରୀ ଦୁର୍ଗା ଦେବୀ ଅର୍ଘ୍ୟପାତ୍ରେ ଶୁଦ୍ଧୋଦକଂ ସମର୍ପୟାମ ନମଃ। ସନ୍ନର ଦେବର ଭୀଷ୍ଟୟୁ ଆପ ଭୌନୃତೈ ସଂଜର ଭୀଷବନ୍ଦନ ଔଷଧ ଓଂ ଭରଦ୍ୱାଜ ପୁତ୍ରାः କୁଳମଣି ଦେବ ସମାହଂ ମାତୃମାତା ମହିଣାଂ ଭରଦ୍ୱାଜ ପୁତ୍ରୀ ଗେହ୍ଲେଇ ଦେବୀ ଅର୍ଘ୍ୟପାତ୍ରେ ଶୁଦ୍ଧୋଦକଂ ସମର୍ପୟାମ ନମଃ। ଔଷଧଂ ଓଂ ଭୂର୍ଭୁବସ୍ୱଃ ଭରଦ୍ୱାଜ ପୁତ୍ରାः କୁଳମଣି ଦେବ ସଂ ମାତୃମାତା ପରମାତାନାଂ ନାଗିରୀ ଦେବୀ ଅର୍ଘ୍ୟପାତ୍ରେ ଶୁଦ୍ଧୋଦକଂ ସମର୍ପୟାମ ନମଃ। ଓଂ ସନ୍ନର ଦେବର ଭୀଷ୍ଟୟୁ ଆପ ଭବନ୍ତୁ ସଂଜର ଭୀଷବନ୍ଦନାः ଦୁର୍ଗା ଦେବୀ ଗେହ୍ଲେଇ ଦେବୀ ଆଦ ନାଗିରୀ ଦେବୀ ଅର୍ଘ୍ୟପାତ୍ରେ ଆଶୁଦ୍ଧତକଂ ସମର୍ପଚନ୍ଦନ ଦେହ ଓଂ ଭୂର୍ଭୁବସ୍ୱଃ ଭରଦ୍ୱାଜ ପୁତ୍ରୀ ଅଦହ ଦୁର୍ଗା ଦେବୀ ଅର୍ଘ୍ୟପାତ୍ରେ ଗନ୍ଧଂ ସମର୍ପୟାମ ଭରଦ୍ୱାଜ ପୁତ୍ରୀ ଗେହ୍ଲେଇ ଦେବୀ ଅର୍ଘ୍ୟପାତ୍ରେ ଚନ୍ଦନ ଦେ ଅର୍ଘ୍ୟପାତ୍ରେ ଗନ୍ଧଂ ସମର୍ପୟାମ ଭରଦ୍ୱାଜ ପୁତ୍ରୀ ନାଗରୀ ଦେବୀ ଅର୍ଘ୍ୟପାତ୍ରେ ଗନ୍ଧଂ ସମ ଫୁଲ ଦେ ଓଂ ଜାତି ଚମ୍ପକ ମଲ୍ଲିକା ପରିଜାତ କରବୀରଂ ନାନା ବିଧୂ କାଳେନ ମା ମାତୃମାତା ଭৈ ପ୍ରମାତା ମୋହିନାଂ ଅର୍ଘ୍ୟପାତ୍ରେ ପୁଷ୍ପଂ ସମର୍ପୟାମ ନମଃ। ଓଂ ପୁଷ୍ପଂ ସମର୍ପୟାମ ନମଃ। ଓଂ ଅକ୍ଷତଂ ଷୋଡ଼ଶୀଟ କୁଙ୍କୁମାଯୁକ୍ତ ସୁଧୋହିतं ମଜାନ ବିଧୋହିତାଂ ଗୃହାଣ ନମଃ। ମାତୃଦେବୀନାଂ ଅକ୍ଷତଂ ଷୋଡ଼ ପଞ୍ଚାମୃतं ପୟ ପୃଥିବ୍ୟାପୟନ୍ତରିକ୍ଷं ପయోଧା ପୟବ୍ରତଧୀକ୍ରାବଣକାରୀ ଷୋଡ଼ଶୀ ସବାଜିनं ତେଜସ୍ୱୀ କ୍ରମସ୍ୟ ନାମାନମ ଶିବ୍ରମ ଧୁବାତର୍ପଣମଧୁକିର୍ଣ୍ଣମାରିतं ମଧୁବନସଦं ଭୂର୍ଭୁବସ୍ୱं ତସ୍ୟ ଭର୍ଗो ଦେବସ୍ୟ ଧୀମहि ଧିयो यो नो भगवद् वासुदेव विद्महे नमो नारायण हितुन्न विष्णुवाच। ओं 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 पञ्चामृतमयानीतं पयोदधिघृतं मधु नर्कराजसमायुक्तं ग्रहणं मातृदेवीनाहं हातविडं हस्तद्वं सप्रत्योक्रोधनि सौतपरिषदं मम यजमांसं मातृमातामह प्रमातानं पक्ष पक्ष मास मास वर्ष वर्षेण महाक्षुधा निमित्तार्थम् अद्यस्थानं आदह अर्घ्यपात्रे स्वस्तिरोर्भव ठुल्डिग्रहमापक चिन्ता करी ओं विष्णुमित्यादि पुरगत विधि विशेषण विशिष्टायां पुत्राः भरद्वाज पुत्र श्रीमानसी कुलमणि देव समहं मातृणां भरद्वाज पुत्री दुर्गा देवी पृष्ठपरि देवी ढाकिदे ପୀଠପରି ଗନ୍ଧପୁଷ୍ପं ଦର୍ଶନ ଆଉ ଗୋଟେ ଭୂର୍ଭୁବସ୍ୱଂ ଭରଦ୍ୱାଜ ପୁତ୍ର କୁଳମଣି ଦେବ ସମହଂ ମାତୃମାତା ମହିଣାଂ ଭରଦ୍ୱାଜ ପୁତ୍ରୀ କେଲେହି ଦେବୀ ଯେ ପୀଠେ ସମର୍ପୟାମ ନମଃ। ଓଂ ଭୂର୍ଭୁବସ୍ୱଂ ନମଃ ଭରଦ୍ୱାଜ ପୁତ୍ର କୁଳମଣି ଦେବ ସମହଂ ମାତୃମାତା ପ୍ରମାତାନାଂ ନାଗିରୀ ଦେବୀ ସ୍ଥାनं ସମର୍ପୟାମ ନମଃ। ମାତୃମାତାମହ ପ୍ରମାତାନାଂ ଅର୍ଘ୍ୟଦୂତଗନ୍ଧପୁଷ୍ପେଣ ଆସନ ସମର୍ପୟାମ ନମଃ। ପାଦାସନ ନମଃ ପାଦ୍ୟମ ସାଗନ୍ଧନ ପୁଷ୍ପାକ୍ଷतं ତସ୍मै ସଦା ନମଃ। ଓଂ ଆଗच्छନ୍ତୁ ମହାଭାଗା ମାତୃ ମାତାମ ପ୍ରମାତାନ ବରପ୍ରଦା ଯଦିଦं ହୋଇଦं ସାଦं ଅବଧାନ ନମସ୍ତେ ମାତୃଦେବୀନାଂ ଯଥାନେ ପୂଜନେ ବୃନ୍ଦାः ପଇତା ବୁଲେଇ ଦିଅ, ଏକୁ ଧରିଦିଅ। ଲୁଟେରା। ଓଁ। ଓଁ ନାରାୟଣାୟ ନମଃ। ଓଁ ବିଷ୍ଣବେ ନମଃ, ମଧୁସୂଦନା ନମଃ, ମାତୃମାତାଭ୍ୟୋ ନମୋ ନମଃ। ଏ ପିଣ୍ଡାହାଣ୍ଡି କାହିଁ? ଆୟାନ ପୁତ୍ର କୁଳ ଭରଦ୍ୱାଜ ପୁତ୍ର କୁଳମଣି ଦେବ ଶର୍ମା ମାତୃଣାଙ୍ଗ ଭରଦ୍ୱାଜ ପୁତ୍ରୀ ଅଦହ ଦୁର୍ଗା ଦେବୀ ଏସ ପିଣ୍ଡം ତସ୍ୟ ସଦା ନମଃ। ପିଣ୍ଡପରି ଲେପଭାଗ ତସ୍ୟ ସଦା ନମଃ। ପିଣ୍ଡପରି ଦୁର୍ବାଗିରେ କ୍ଷୀରଧାରଂ ତସ୍ୟ ନମଃ। ପିଣ୍ଡପରି କୁଶାଗ୍ରେ ଜଳଧାରଂ ତସ୍ୟ ନମଃ। ପିଣ୍ଡପରି ଅର୍ଘ୍ୟଦୂତ ତସ୍ୟ ନମଃ। ନମୋ ବୋନାନ୍ୟମୁଖୀ। ଅଂ ଭରଦ୍ୱାଜ ପୁତ୍ର କୁଳମଣି ଦେବ ଶର୍ମା ମାତୃମାତାମୟିନାଂ ଭରଦ୍ୱାଜ ପୁତ୍ରୀ ଅଦ ଗେହ୍ଲେଇ ଦେବୀ ଏସ ପିଣ୍ଡം ତସ୍ୟ ସଦା ନମଃ। ପିଣ୍ଡପରି ଲେପଭାଗ ତସ୍ୟ ନମଃ। ଦୁର୍ବାଗିରେ କ୍ଷୀରଧାରଂ ତସ୍ୟ ନମଃ। କୁଶାଗ୍ରେ ଜଳଧାରଂ ଅର୍ଘ୍ୟଦୂତ ତସ୍ୟ ନମଃ। ଓଁ ଭୂର୍ଭୁବସ୍ୱଃ ଭରଦ୍ୱାଜ ପୁତ୍ର କୁଳମଣି ଦେବ ଶର୍ମାଂ ମାତୃମାତାମ ପ୍ରମାଦାନଂ ଭରଦ୍ୱାଜ ନାଗରୀ ଦେବୀ ଏସ ପିଣ୍ଡମ ତସ୍ୟ ସଦା ନମଃ। ପିଣ୍ଡପରି ଲେପଭାଗଂ ତସ୍ୟ ସଦା ନମଃ। ପିଣ୍ଡପରି ଜଳରେ ରଖ ସେଇଠି। ହଁ, ଲେପଭାଗଂ ତସ୍ୟ ସଦା ନମଃ। ପିଣ୍ଡପରି ଦୁର୍ବାଗରେ କ୍ଷୀରଧାରଂ ତସ୍ୟ ନମଃ। କୁଶାଗ୍ରେ ଜଳଧାରଂ ତସ୍ୟ ନମଃ। ପିଣ୍ଡପରି ଅର୍ଘ୍ୟଯୁକ୍ତ ଗନ୍ଧପୁଷ୍ପ ତସ୍ୟ ନମଃ। ଏ ଗାମୁଛା। ପିଣ୍ଡପରି ମୁଖବାସାର୍ଥୀ ତାମ୍ବୁଳଂ ତସ୍ୟ ସଦା ଜଳଟି ପକା। ତାମ୍ବୁଳାର୍ଥେ ପ୍ରତିଆଚମ ଜଳଧାରଂ ତସ୍ୟ ସଦା ନମଃ। ଆଘ୍ରେ ନମାମି ସର୍ବମାତୃଣାଂ ଧୂପୟଂ ହୃଦୁଦୁଧା। କୋଣ ଦେବୀ ପାଣି ବୋଲେ ଦେ। ଇମାନି ସମ୍ଭରିତ ଦୂର ସଂଖ୍ୟାନି ପ୍ରଜାପତିଭ୍ୟୋ ନମଃ। ମାତୃଦେବୀ ହାତ ତୁମି ଆସନ ହାତ ଧୋଇ ପକା। ତା ଟିକେ ନିଜ କାହିଁ ଗାମୁଛା ଆଣୁନୁ? ନମସ୍କାର। ଅନ୍ୟ ପ୍ରସା ଦେବୀ ସର୍ବଭନ ପ୍ରତିଷ୍ଠିତା ତସ୍ମାଦନ୍ନ ପ୍ରଦାନେନ ପ୍ରିୟତମ ଜନାର୍ଦନଂ ମାତୃଦେବୀନାଂ ସନ୍ତୁଷ୍ଟୁ ଗୁରୁଦୁ ଭବତଃ। ହାତ ଧୋ, ହାତ ଧୋଇ କାମ ସଙ୍ଗେ ବସୁଦେବାୟ, କର୍ମ ସଙ୍ଗେ ବସୁଦେବାୟ, ବସୁଲୋକ ପ୍ରାପ୍ତି ବିଦ୍ୟା ଆସନ ଏକାଦଶ ବସୁଦେବାୟ। ଏଇଟା ଗୋଟା ଏକାଦଶ ବସୁଦେବାୟ ସ୍ଫୁଟಂ ତସ୍ୟ ସଦା ନମଃ। ଆଉ ଟିକେ ପାଣି ପକା। ପୁନରାଚମନମ ଜଳଧାରଂ ତସ୍ୟ ସଦା ନମଃ। ତା ପାଖଟା ଭରଦ୍ୱାଜ ଉତ୍ତର କୁଳମଣି ଦେବ ଶର୍ମାଂ ମାତୃଣାଙ୍ଗ ଋଷିଲୋକ ପ୍ରାପ୍ତ ବିଦ୍ୟା ଆସନ ସନକାଦି ସପ୍ତ ଋଷିଭ୍ୟୋ ସ୍ଫୁଟಂ ତସ୍ୟ ସଦା ନମଃ। ଆଉ ଟିକେ ପାଣି ପକା। ପୁନରାଚମନ ଜଳଧାରଂ ତସ୍ୟ ସଦା ନମଃ। ଭରଦ୍ୱାଜ ଉତ୍ତର କୁଳମଣି ଦେବ ଶର୍ମା ମାତୃଣାଂ ବ୍ରହ୍ମଲୋକ ପ୍ରାପ୍ତ ବିଦ୍ୟା ଆସନ ନିମନ୍ତ୍ରିତ ବ୍ରାହ୍ମଣାୟ ସ୍ଫୁଟಂ ତସ୍ୟ ସଦା ନମଃ। ଆଉ ଟିକେ ଜଳ ପକା। ପ୍ରତିଆଚମ ଜଳଧାରକ ତସ୍ୟ ସଦା ନମଃ। ଓଁ ଭୂର୍ଭୁବସ୍ୱଃ ଭରଦ୍ୱାଜ ପୁତ୍ର କୁଳମଣି ଦେବ ଶର୍ମା ମାତୃଣାଂ ଭରଦ୍ୱାଜ ପୁତ୍ରୀ ଅଦହ ଦୁର୍ଗା ଦେବୀ ଯଥାସ୍ଥାନେ ବ୍ରହ୍ମଲୋକ ଦେବଲୋକେ ଯଥାସ୍ଥାନେ ମହାକ୍ଷୁଧାନ୍ବିତାଥም ଏସ ପିଣ୍ଡମ ତସ୍ୟ ସଦା ନମଃ। ଆଉ ଟିକେ ଜଳ ପକା। ପ୍ରତିଆଚମନ ଜଳଧାରକ ତସ୍ୟ ସଦା ନମଃ। ନମୋ ନନ୍ଦମୁଖୀ। ଏଟାକୁ ପାଣି ବୁଲା। ଯଦି କେହି ଘରେ ନ ପାଉଥାନ୍ତେ ତ ଭରଦ୍ୱାଜ ପୁତ୍ର କୁଳମଣି ଦେବ ଯୋଗୁରେ ସର୍ବ ବିକୀର୍ଣ୍ଣ ଲୁପ୍ତାତ୍ମା ଏସ ପିଣ୍ଡମ ତସ୍ୟ ସଦା ନମଃ। ଆଉ ଟିକେ ପକା। ପୁନରାଚମନ ଜଳଧାରକ ତସ୍ୟ ସଦା ନମଃ। ଏଇଟାକୁ ନେଉଥିଲି। ଏ ହାତ ଧୁଆ ବେଲେ ଏଇଟାକୁ ନେଇଯା। ଆକାଶଂ ବଜ୍ରଂ ପ୍ରିୟଂ ବିଶାଖାଂ ଶଙ୍କରାତ ନମଃ। ଓಂ ବ୍ରହ୍ମା ବିଷ୍ଣୁ ଓಂ ରୁଦ୍ରମାପତିः ତ୍ୱमेव ଜଗନ୍ନାଥं ସୂର୍ଯ୍ୟାధిं ନମସ୍ତେ। ଦେବାକୃଷ୍ଣ ସଂକାଶं କାଶ୍ୟପେୟं ମହାଭୂତି ସର୍ବପାପାଗ୍नं ଓಂ ରଶ୍ମି ଦିବାକରः ଆଦିତ୍ୟନାରାୟଣ ସମର୍ପୟାମ ନମଃ। ଦଶ ସହସ୍ରାମ୍ଭାୟୁ ପିତୃମାତୃଭ୍ୟୋ ନାରାୟଣାଶୀର୍ବାଦାୟ ସତ୍ୟାସନ୍ତୁଷ୍ଟାୟ ସର୍ବଗ୍ରହ ନମଃ। ଯୁଆଡ଼ ପକେଇ ପଇସା ଗୋଟେ। ଓଁ ବିଷ୍ଣୁ ବିଦ୍ୟାଦି ବରଗତ ବିଧି ବିଶେଷଣ ବିଶିଷ୍ଟାମୁନର ଆଦହ ଭରଦ୍ୱାଜ ଉତ୍ତର କୁଳମଣି ଦେବ ଶର୍ମାହଂ ମାତୃଣାଂ ପିଣ୍ଡଦାନେ ପୂର୍ଣ୍ଣଫଳପ୍ରାପ୍ତିଂ ସପରିବାର ସର୍ବେ ଗ୍ରହ ঋଷୁମିତାଥଂ ଏତଦ୍ ଶ୍ରୀ ବିଷ୍ଣୁ ଭୋଜବ ନମଃ। ଶ୍ରୀ ବିଷ୍ଣୁ ଭୋଜବ ନମଃ। ସର୍ବ ଭୋଜନ ଏତଦ୍ ଅଧିପତି ଲକ୍ଷ୍ମୀନାରାୟଣ ପ୍ରତି ସମୃద్ధେ ବିଷ୍ଣୁ ବ୍ରାହ୍ମଣା ଜଳଧ। ଅଂ ଭରଦ୍ୱାଜ ଉତ୍ତର ଶ୍ରୀମାନ ଶ୍ରୀ କୁଳମଣି ଦେବ ଶର୍ମା ମାତୃଣାଂ ଆତ୍ମନ ସର୍ବିତାଥଂ ଅଦ୍ୟ ଦିବସେ ପିଣ୍ଡଦାନ ସମୟି ମହାଦହଂ ପିଣ୍ଡଦାନ ସମୟିମାନି ସମ୍ଭରିତମିତାनि ଦୁଦୁ ସଂଖ୍ୟାनि ପ୍ରতুଭ୍ୟं ବ୍ରାହ୍ମଣେଭ୍ୟं ଦାତୁମହଂ ସଜते। ଆଉ ଥରେ ଦାନାର୍ଥେ ଦକ୍ଷିଣା ତୁଭ୍ୟମଂ ସମୃদ্ধି। ହାତ ଯୋଡ଼ି ନମସ୍କାର କର। ଅନ୍ୟ ପ୍ରସଦେ ବା ସର୍ବମନ ପ୍ରତିତା ତସ୍ମାत् ଅନ୍ନ ପ୍ରଦାନ ଯତମ ଦେବ। ହାତକୁ ଟେକିଦେ। ନମୋ ବ୍ରହ୍ମଣ୍ୟ ଦେବାୟ ବ୍ରାହ୍ମଣ ହିତାୟ ଚ ଜଗଦ୍ହିତାୟ କୃଷ୍ଣାନ୍ତ ବ୍ରାହ୍ମଣ ତେ ଅନ୍ନଦାନ ତୁଭ୍ୟମଂ ସମୃদ্ধି। ଟିକେ ଜଳ ଦେଇ କରିଦେ। ଏଠି ଜଳ କରି ତତଃ ମାତୃଦେବୀନାଂ ସ୍ଥାନ ପର୍ଯ୍ୟନ୍ତ ସୁସ୍ଥାନ ଗଛ ଯଜମାନ ହିତାର୍ଥାୟ ପୁନରମନାର୍ଥାୟ। ଜୁହାର ହଉନ ସବୁ। ଠିଆ ହେଇକି ଆଁ କରିବନି କିଛି ଗୋଟେ। ସେହି ଆଉ ଗୋଟେ ପାଛିଆ ଆଣ। ସେ ତାଙ୍କର ଯା ଯା ସେ। କାନି ଦେଖ ହାତ ଓಂ ଯାଂ ସଂସୁଦିନ ଭୌମ ସଦା ପାଦମ କୋଟାଦି ହରୁ ସବୁ ସଦା ସଦା ସବୁ। ଆଚ୍ଛା, ଆଣ ଭାଇ, ପାଛା ଆଣ। ଏ ପତ୍ରଟାକୁ ପାଛା ରଖ। ଏ ପତ୍ରଟାକୁ ସେ ପାଛାଟାକୁ ଦେ, ସେଇଟାକୁ ଦେଇ ଯା। ତମର ଯିଏ ସତ୍ୟ ଆସନ୍ତୁ। ହଉଛି ନା, ହଉଛି ନା ଟିକେ କୁଶବଟା ଫିଟେଇ ଗଣ୍ଠି ଖୋଲିଦେ। ପାଟୁଆ, କୁଶବଟା ଖୋଲିକି ଗଣ୍ଠି ଖୋଲିଦେ। ଖୋଲିଦେଇ ସେ ବେଲାରେ ପକେଇଦେ ଆଉ ଧୋଇଦେ। ପିଣ୍ଡଟା କୋଉଠି ରଖିବୁ?